ଉଠି ପଡଲୁ ବେ। ହେଲା। ଶୁଇକିରି ଉଠି ସାରଲେ ତାର୍ ମାର୍ କାନ୍ଧେ ବସିକିରି ଇଫାଲ ସେଫାଲ, ଇଫାଲ ସେଫାଲ ହେବା ଘଣ୍ଟେ 2 ଘଣ୍ଟା ତକ୍। କାଣା ନାଇଁ? ହେସୁ କି ନି ବେ? ହେସୁ କି ନି କହ? ଇଆଡ଼େ କହ। କାକା କହୁଛ? ନାଇଁ କହିଦେ। ତ ଏବେ ଯିବା ସେ କାଠି କରି। ଦେଖା, କାଠି ଦେଖା। ଦେଖା, ହଁ। କାଠି କରିବୁ ଏବେ କା? ହଁ? ହଁ, ଚାଲ, କାଠି କରିବା। ହଁ, କାଠି କରିଦେ। ଏବେ କାଠି କରବା। ହଁ। କାଠି କରବା। ଓ, ହଁ। ବାବୁ, ସେ ହାତେ କାଣା ଧରିଛୁ? ସେ ହାତେ କାଣା ଧରିଛୁ? ହାଁ? ଚକୋଲେଟ୍। ହଁ, ହଁ, କାଠି କରି ସାର୍ ଖାଇବୁ। ହାଁ? କାଁ ହେଲା? ଲଟକି ଯାଇଛେ? ଏଟା କାଢ଼ି ଦିଅ, କାଢ଼। ହେ ଚକୋଲେଟ୍ ରଖିଦେ। ହଁ, ଏଇଠି କର। ଏଇଠି କର, ଏଇଟା ରଖିଦେ। ଏଇଟା ଥାଉ। ହଁ, ହଁ, ଚିପକରା କର। ଗୁଟେ ହାତେ ହେଇଯାଉଛେ? ହେଇଯାଉଛେ ଗୁଟେ ହାତେ? ତୁଇ ତ ଚକୋଲେଟ୍ ଧରିଛୁ ବେ ଗୁଟେ ହାତେ, ଖାଇ ଦଉଛେ। ମୁହଁ ଧୋଇ ଦେ। ହେଇଗଲା, କାଠି ହେଇଗଲା। ହଁ। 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 ହେଇଗଲା। ଚକୋଲେଟ୍ ଖାଇଦେଲୁ। ଆଏ ଦିଆ। ହଁ, ହେଇଗଲା କାଠି କରାର ବାବୁର। ହଁ। କାଠି କରି ସାରଲେ ଏବେ ବାବୁ ଆମର ଚକୋଲେଟ୍ ଖାଇବା ସକାଲୁ ସକାଲୁ। ମତେ ଟିକେ ଦେ। ନାଇଁ, ନାଇଁ, ତୁଇ ଖାଇଦେ, ଖାଇଦେ, ଖାଇଦେ। ତ ବାବୁ ଏବେ ତାର ଆଇକେ ଟାକିଛେ ଦୁକାନ ଯିବା ଲାଗି। ହଁ କି ନାଇଁ କହ? ହଁ? ହଁ। ଏବେ ଦୁକାନକେ ଆଇ ସାଙ୍ଗେ ଯିବୁ ନା? ଆଉ କାଣା ଆନବୁ ଦୁକାନୁ? ଚା, ଚା, ଚା। ଚା, ଜଲଦି ଚା। ତୁ ତ ଜଲଦି ଚା। ଦିଅ, ଦିଅ, ଜଲଦି ଦିଅ। ବାବୁ ପଲେଇଲା ସକାଲୁ ସକାଲୁ ଦୁକାନ, କାଠି କରି ସାରଲେ। ସେଇଟା ନାଇଁ ଗୋ, ସେଇଟା ନାଇଁ। ଖାସି, ଖାସି। ଆଉ କେଉଁ ବିସ୍କୁଟ ନେ, ବିସ୍କୁଟ। ବିସ୍କୁଟ, ବିସ୍କୁଟ। ବିସ୍କୁଟ ଦେ ଲୋ। ଏ ଦେଖ, ଦବା ପକେଇ ଦେ। ଏଇ, ଦବା ପକାଇଲୁ ବୋଇଲେ ସବୁ ପଇସା ଦବୁ। ଦେ, ବିସ୍କୁଟ ଦେ। ହଁ? ଥଣ୍ଡା, ଥଣ୍ଡାଟା ପଛେ ଖାଉ, ପଛେ। ହେଲା? ଖରା କଲେ, ଖରା କଲେ। ପଛେ। ନାଇଁ, ହେଟା ଖାଇବା। ନାଇଁ, ଏଇଟା ଦେ, ଦେ, ଯାହା କରୁଛୁ କର, ଏଇଟା ଥୋଇ ଦେ, ଦେ, ଦେ। ଧର। ଧର, ଚା। ଚାମୁଚ। ଚାମୁଚ ଦେ। ଆରେ ଚାମୁଚ ନିଅ ଆଜ୍ଞା। ଚାମୁଚ ଆନ। ଦେ ମତେ ଦେ। ବାବୁ, ହେଲା? ହଁ? ଆଉ କଣ ନେବୁ? ଆଉ କଣ ନେବୁ? କହୁଛି। କାଣା ଘିନିକିରି ଆନଲୁ ବେ? ଜେଲି। ମତେ ଟିକେ ଦେବୁ? ନାଇଁ ଦେବୁ? ହଉ, ତୁଇ ଖା। କିଏ ଘିନିଦେଲା? ଆଇ ଘିନିଦେଲା? ଟିକେ ମାଗି ଦେ ମତେ। ଖରାରେ, ଖରାରେ ଖାଇବୁ ଯା ଜେଲି, ଭଲ। ବାହାର ଦିଅ। ତ ଆମର୍ ବାବୁ ଏବେ ଜେଲି ଖାଇବା। କାଣା ଖାଇବୁ? ଜେଲି। ହଉ, ଖା। ପାରାକେ। ଗାଲି ନାଇଁ କରୁନ୍ ବେଟା। ସରି କହିଦେ। ସରି କହିଦେ। ଚଟିଆ କେ କୁକୁର ବୁଆ ବୋଲି। ଚଟିଆ କେ କହିଥିଲେ। ଚକୋଲେଟ୍। ଏ ଜେଲି ବୟ, ଏଇ। ଚକୋଲେଟ୍ ଖାଇ ସାରଲା ପରେ ଜେଲି ତାର ଆଇନୁ ଘିନି ସାରଲା ପରେ ତାର ମା ତାକେ ଚକୋଲେଟ୍ ଖୁଆଉଛେ। କାଣା ଖାଉଛୁ? ଭଲ୍ ସେ କହ। ତତେ। ତତେ ଖାଉଛୁ। ତତେ। କାଇଁ ଖାଉଛୁ? ତ ବାବୁର ବାବା ଏବେ ଯିବା କାମ, ତ ବାବୁ ଏବେ ବାବାର ଗାଡ଼ି ଥି ଟିକେ ବଏବା, ଏଇଟା ତ ଡେଲି। ଏଟା ତାର ଡେଲି ରୁଟିନ୍ ହେ। ଗାଡ଼ି ଥି ନାଇଁ ବସଲେ ଟିକେ ସେ ଖୁସି ନାଇଁ ହୁଏ, କାନ୍ଦବା ତାପରେ। ବୁଲିକିରି ଟିକେ ଆଇବା। ଟାଟା କର, ଟାଟା କରିଦେ। ଚଲ। ତ ସେ ପଲେଇ ଆଇଲା ବୁଲିକିରି। ଯଦି ଗାଡ଼ି ଥି ନାଇଁ ବଏଲା ବେଲେ ଡେଲି କାନ୍ଦସି। ତାର ମା ଆଇଲେ, ଚલો ଜଲଦି। ମା ଡାକ, ମା ଡାକ। ଇଏ, ତୋର ମା ପଲାଲା ନା, ଯା। ମା ଡାକ, ମା ଡାକ। କିଏ କହୁଛ? ବୁଲି ଯାଇଥିଲ, ପପି ଦେଖିଲ? ନାଇଁ ନା, କିଏ ଆଣିଦେଲା? ତ ଏବେ ଚାଲଲା ଫେର୍ ଅଜା ସାଙ୍ଗେ ବାଲି ଖେଲି ପଡ଼ିଆକେ। କାଣା? ବଗ, ବଗ। ବଗ। ଏ ବାବୁ, କାହିଁ ଯାଉଛୁ କହିଦେ। ବାଲି। ହାଁ? ବାଲି। ବାଲି ଖେଲି ଯାଉଛୁ? ହଉ ଯା। ଟାଟା। ଖେଲିକିରି ଆଇଲେ ଅଙ୍ଗନବାଡ଼ି ଯିବୁ ତ? ହାଁ? କହିଦେ, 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 ଆଡ଼େ। ଖେଲିକିରି ଆଇଲେ ଅଙ୍ଗନବାଡ଼ି ଯିବୁ? ହଁ, କହିଦେ। ହାଁ? ହଁ, କହ। ହଉ ଯା। ଟାଟା, ହେଁ। ଅଜା ସାଙ୍ଗେ ଚାଲଲା ବାଲି ଖେଲି। ନାଇଁ ଖୋଲ। ଓ, କାଁ ହେଲା? କାଁ ଜୁତା ନାଇଁ ଖୁଲେ କହୁଛ? ଖୋଲି ଦେ, ଖୋଲି ଦେ। କାଁ ହେଲା ଖୋଲବୁ? ଯେ କାଁ ହେଲା ଖୋଲବୁ, କାଁ ହେଲା? ହାଁ? ଓ, ବାଲି ହେଇଯିବା? ଆଉ ଖୋଲି ଦେ, ଖୋଲ। ଖୋଲ, ତୁଇ ଖୋଲ, ନିଜେ ଖୋଲ। ଖୋଲ। କାଢ଼, କାଢ଼। ଦେ, କାଢ଼ି ଦେ, ଦେ। କାଢ଼ି ଦେ ଗୁଡୁ। ହେଲା। ହେଲା ବାବୁ। କାଣା କରୁଛୁ ଇନ? ଖେଲୁଛୁ? ହାଁ? ହେନ୍ତା ଖେଲସନ୍? ଗିଚି ଗିଚା। ବାବୁ, ବାଏ କରିଦେ। ବାଏ। ବାବୁ, ବାଏ କର, ତୋତେ ଦେଖୁଛନ୍। ବାଏ କର। ବାଏ, ବାଏ। ତୋତେ ଦେଖୁଛନ୍, ଦେଖ, ବାଏ। ନାଇଁ ରହବାର୍। ଚାଲ, ଅଜା ଡାକଲେ ନା, ଚାଲ ଘରକେ ଚାଲ। ହଁ, ଟାଟା କରିଦେ। ବାଏ ବାଏ। ଟାଟା କରିଦେ। ହଁ, ବାଏ ବାଏ। ଆସ, ଚାଲ। ପାଚୁ ଅପା ଆଇଲା ନା, ଚାଲ ଘରକେ। ବାବୁ ନାଇଁ ନା। ପାଚୁ ଅପା ଆଇଲା, ଲୁକି ଯା। ବାବୁର ଭିଡିଓ ବନା ହଉଛେ। ତାର ପାଚୁ ଅପା ପଲେଇ ଆଇଲା। ବାବୁ, କିଏ ଆଇଲା? ହାଁ? ପାଚି। ହଁ, ପାଚି ନାନୀ। ଚାଲ, ଘରକେ ଚାଲ। ବାବୁର ବାଲି ଖେଲ୍ ସରଲା, ଏବେ ଚାଲଲା ଘରକେ। କାହାର ସାଙ୍ଗେ ଯାଉଛୁ? ଆପା। ଆପା। Bye bye. କୁରକୁରି, ଖୁଲା, ଖୁଲା, ଜୁତା ଖୁଲା। ଚାଲ, ବାହାରୁ ଅଙ୍ଗନବାଡ଼ି ଯିବୁ ଏବେକା। ହେଲା? ହଁ। ବାବୁ, ଏବେ କାଁ କରବୁ ତୁଇ? ହାଁ? ଏ ମୁହେଁ କାଣା ହେଇଥିବ ଏବେକା? ଇ ମୁହଁ। ଦିଅ, ଖୁରି ଦିଅ। ए, नंगो हो गया रे। ନାଇଁ, ନଙ୍ଗୋ ହେଲେ। ଦେଖ ଟିକେ, ଦେଖ ଇଦି। ଥଣ୍ଡା ଲାଗୁଛେ? ଏ ପାନି ମୁତି ଦେଲା ରେ ଇ। ଏ ହେ। ଥଣ୍ଡା ଥଣ୍ଡା ଲେ କୁଲୁ କୁଲୁ। ଏ ବାବୁ, ଏଇ, କାଁ କରୁଛୁ? ହାଁ? ନାଇଁ, ନାଇଁ, ନାଇଁ। ଦିଅ, ଜଲ୍ଦି ଦିଅ, ଜଲ୍ଦି ଦିଅ। ହେ ସାବୁନ ନେଇଗଲା। ଦିଅ, ଖୁରେ। ବାବୁ, ଥଣ୍ଡା ଲାଗୁଛେ? ଏ ଗୋଟେ ଦିଅ। ଦିଅ, ଦିଅ। ସଫା, ସଫା। ଏ ଗୋଟେ, ଆଉ ଗୋଟେ। ଛାଡ଼, ଛାଡ଼, ଛାଡ଼। ଓ। ହେଲା, ହେଲା। ଠିଆ। ବାବୁର ଗଧା ସରିଗଲା। ଏବେ ଆମେ ଅଙ୍ଗନବାଡ଼ି ଯିମୁ। ଏ ବାବୁ ଅଙ୍ଗନବାଡ଼ି ଯିବା। ଶୁଇ ପଡଲା। ବାବୁ, ଥଣ୍ଡା ଲାଗୁଛେ? ବାବୁ, ଏବେ କାହିଁ ଯିବୁ? ହାଁ? କାହିଁ ଅଙ୍ଗନବାଡ଼ି ଯିବୁ? ପାଠ ପଢ଼ି? ଦିଦି। ଦିଦି ଆଇଲେ ନ। ମୁଣ୍ଡ ପୋଛି ହବୁ? ଏଠି ପୋଛି ହବ, ଧର। ପୋଛି ହେଇଯା। ଉଫ୍, ଉଫ୍, ଉଫ୍। ବଡ଼। ଛୋଟା। ଛୋଟା। ମା। ଓ। ବଡ଼। ବଡ଼ ଦିଦି। ଛୋଟା। ହଁ, ଛୋଟା ଦିଦି। ଏନ୍ କରିଦେମା ହେଲା। ହଁ, ଏନ୍ କରିଦେମା। ହଁ? ହଁ, ବାହାରଲା ନ, ଯିବା। କାଁ ହେଲା? କାଁ ହେଲା? ଆରେ ଡାକିଲେ ତମ ଟିଉସନ ଦିଦି, କାଣା କି ଅଙ୍ଗନବାଡ଼ି ଦିଦି। ଯାଉଛେଁ, ଯାଉଛେଁ କହିଦିଅ। ହଁ। ହଁ, ବଟନ୍ ଲଗେଇଦେମି। ମୁଁ ଦେଖ। ବାବୁ ଦେଖ ତ ଇଦି ଏବେକା। ବାବୁ ଆମର ରେଡି ହେଇଗଲା ରେ। ବାବୁ, କାହିଁ ଯିବୁ ଏବେକା? ହାଁ? ଦିଦି। ପାଠ ପଢ଼ି କହ ତ। ହଁ। ବିସ୍କୁଟ ନାଇଁ ଖାଉ? କାଣା ଖାଇବ? ଓ, ବମ୍ବେ। ହେ ଉପର ପଟେ ଅଛି, ଉପର ପଟେ ଆଇଲେ କେନ୍ ଦେମି, ଘର ପଲା ଦୌଡ଼ି ଦୌଡ଼ି ଗଲି ଯେ। ଯା, ବମ୍ବେ, ଯା, ବମ୍ବେ। ଉପର ପଟେ ଯା। ବମ୍ବେ ବେଲେ କାଣା? ବମ୍ବେ ଗଲା? ବମ୍ବେ ଲଡୁ। ଚାଲ୍ ଯିମା, ଚାଲ୍, ଆନି ଯିମା, ଚାଲ୍। ହଁ, ମୁଇଁ ଆନିଦେମି, ମୁଇଁ ଆନିଦେମି, ମୁଇଁ ଆନିଦେମି। ଜୁତା ପିନ୍ଧ, ଜୁତା ପିନ୍ଧ। ସ୍କୁଲ ଗଲା ବେଲେ ବି ଦୁକାନ। ଦୁକାନ, ହଁ। ଠିକ୍। ହଁ, ଏଟା ନେବ? ଏଟା କାଲି ନେମା, କାଲି। କାଲି ନେବ। କାଲି ଖାଏ। ପିଙ୍କି, ସେ ରହ ଟିକେ, ରହ ଟିକେ। ଚୁଲି ମୁଣ୍ଡେ ଅଛି, ଜାନବ ଯେ ପତାକା। ଜୁତା ପିନ୍ଧ, ଚାଲ ଘରେ। ତ ବାବୁ ପୁରା କାନ୍ଦଲା, ପୁରା କଡ଼କଡ଼େଇକିରି। ତାପରେ ରେଡ଼ି ହେଇଗଲା ଫେର୍ ଆଉଥରେ ସ୍କୁଲ ଯିବା ଲାଗି। ସ୍କୁଲ, ତାର ସ୍କୁଲ। College, college. College ତାର ହଉଛେ ଏଇଟା। ପାଠ ପଢ଼ା ହବା। ଜୁତା କାଢ଼, ଜୁତା। ବାବୁ ପହଞ୍ଚିଗଲା ଅଙ୍ଗନବାଡ଼ି। ହଁ, ତୋର କକା କରତେ ଲାଗୁଛେ ତ। ଯା, ଯା, ଓତରୁ ଯା। ଯା। ତୁମର ଯା କେନ୍ଟା, ବସି ପଡ଼। ବାବୁ, ଯା, ହେନ୍ତା ବସ। ବସ, ବସ, କାଢ଼। ଚକା ମାରି, ଚକା ମାରି। ପଳା। ଏ, ବସ ଜଲଦି, ଲେଖିକି ନାଇଁ ବେଲେ ମୋର୍ କେନ୍ତା କାଣା ବହି ଦେଇଛୁ ରେ? ଏ ମା ଲେ। କାଁ ଖାଇଛୁ ମା? କାଁ ଖାଇଛୁ? ବୋଲେ, ବୋଲେ। ଖାଦ୍ୟ ଟାଇମ୍। ଅଙ୍ଗନବାଡ଼ି ପାଠ ସରଲା, ଏବେ ଚାଲଲା ଘରକେ ବାବୁ। ଖୋଲ। ରଖିଦେ। ବୋର୍ଡ ଖୋଲିବୁ ଯା। ବୋର୍ଡ ଖୋଲମା, ବୋର୍ଡ ଖୋଲମା। ବାବୁ ସ୍କୁଲରୁ ପଲେଇ ଆସଲା ପରେ ଟିକେ ମୋବାଇଲ ଦେଖିଦେବା, ତାପରେ ଯିବା ଶୋଇବା। ତାପରେ ଫେର୍ 4 ବଜେ ଉଠବା, କାଣା କରବା କେ ଜାନେ, ଦେଖମା। କାଟି ଦେ। ହେଲା କି? ଏଇଟା ଦେଖୁଛୁ ଟାଙ୍ଗୁଡ଼କୁ ଟାଟୁନ। ତ ବାବୁ ଆମର ଏବେ ବିସ୍କୁଟ ଖାଇବା। ହାଁ? ବାବୁ, କାଣା ଖାଉଛୁ? ଏଇ। ହଁ, ଏଇଟା ଖଣ୍ଡିଆ ଯାଇଛି। କାଣା ଖାଉଛୁ ବେ? ବିସ୍କୁଟ ଖା। ବିସ୍କୁଟ ଦେ ଗୁଟେ ମତେ। ଗୁଟେ ଦେ। ଦେ, ଗୁଟେ ଦେ। ଦେ ବେଲେ। ଦେ, ଗୁଟେ ଦେ। ବେଲେ ମୁଁ ବିସ୍କୁଟ ଖାଉଛି। କିଏ ଆଣିଦେଲା ବିସ୍କୁଟ? ଆଇ। କାଣା ପାଚି? ପାଚି କାନ୍ଦୁଛେ, ତାକେ ନାଇଁ ମିଲଲା। କେନ୍ତା ନାଇଁ ନଉଥିଲା ପରା? ସବୁ ବିସ୍କୁଟ ଖାଇବାର କଥା, ଖାଲି ହେଭି ଖାଇଲେ ଆଉ ଭଲ ନାହିଁ। ହଁ। ବାବୁ, କହି ଖାଉ ବୋଲେ ଖା, ନହେଲେ ମତେ ଦେଇଦେ କହ। ମାଗି ପକା, ମାଗି ପକା। ଦେଇଦେ ନା, ଦେଇଦେ କହ। ଦେ, ଦେ, ଦେ। ଦେ। ଦେ ଗୋଟେ। ନା, ଦେ ନା। ନାଇଁ ଦେ, ନାଇଁ ଦେ। ଦେ, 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 ଦେ। ଦେ ନା। ରଖ ଦେ, ବାବା। ନାଇଁ, ନାଇଁ। ଦେ, ଦେ। ମତେ ଗୋଟେ ଦେ। ଏକା ସାଙ୍ଗେ ଦେଖ, ତିନିଟା ଚାରିଟା ମୁହେଁ ପୁରଉଛି। ଟିକେ ଟିକେ ଖା। ଚଟଣି ପକା, ଚଟଣି ପକା। ଆସ। ତ ଆସ ତ ମା ସର୍ଗମୟ, ତମସୋ ମା ଜ୍ୟୋତିର୍ଗମୟ। କହ। କରେ। କହ ରେ। ମୃତ୍ୟୁ ମା ଅମୃତଙ୍ଗମୟ। ଓମ୍ ଶାନ୍ତି ଶାନ୍ତି। ବନ୍ଦେ ମାତରମ୍ କହେମା। ବନ୍ଦେ ମାତରମ୍। ବନ୍ଦେ ମାତରମ୍। ସୁଜଲାମ। ଇଆଡ଼େ ଦେଖ, ଇଆଡ଼େ, ଇଆଡ଼େ ଦେଖ। ହଁ। ସୁଜଲାମ। ଏ, ନା, ହାତ ଯୋଡ଼। ସୁଜଲାମ। ମଲୟ। କହିଦେ। ମ। ମ। ଖାଇ, ଖାଇ। ହଁ, ହେଲା, କହ। ହଁ, ସରିଗଲା। ହଁ, କହ। ମ। ମ। ଲୟ। ମାତରମ୍। ବନ୍ଦେ ମାତରମ୍। ଶୁଭ୍ର ଜ୍ୟୋତ୍ସ୍ନା ପୁଲକିତୟ, କହ, ପୁଲକିତୟ ମିନି। ମଲୟଜ ଶୀତଳ ବନ୍ଦେ ମାତରମ୍। ସୁଜଲାଂ ସୁଫଲାଂ ମଲୟଜ ଶୀତଳାଂ ଶସ୍ୟ ଶ୍ୟାମଳାଂ ବନ୍ଦେ ମାତରମ୍। ହଁ, ABCD ପଢ଼। ହେଲା, ଆମେ ଜାନଲୁ ନା, ଜାନଲୁ ନା। ଶୁଭ୍ର ଜ୍ୟୋତ୍ସ୍ନା ପୁଲକିତୟାମିନୀ ଫୁଲ କୁସୁମିତ ଦ୍ରୁମଦଳ ଶୋଭିନୀ। ବାବୁ, ABCD ପଢ଼। କାଁ ହେଲା? ସୁଖଦାଂ ବରଦାଂ ବନ୍ଦେ କାଁ ହେଲା? ମାତରମ୍। ABCD ପଢ଼ ମା, ରହ, ମୁଇଁ ବହି ଆନି ଦଉଛେଁ, ରହ, ତୁଇ ବଇଥା। କାଁ ହେଲା? ହଁ, ତୁଇ ଏନା ବହୁ ବୋଲେ ଦେଖ, ଅଜା କେନ୍ତା ଦିଶୁଛନ୍, ଅଜା। ହେ, ତୁଇ ବି ଦିଶବା ନା ବ। ହଁ, ତୁଇ ଏନା ବଇଲେ ସିନା ହେବା। କାଣା? ତୁଇ ଡୁଙ୍ଗୁଛୁ କାଁ? ଦେ। ତୁଇ ଆରେ ବେଟା। ଦେ। ତୁଇ ଏନା ବ, ହେ, ବ, ତୁଇ ବ। ହେନା ବଇଲେ ତୁଇ ଦିଶବୁ, ଯା। ଯା। ହଁ, ହଁ। ଟାଟା କରିଦେ। ଟାଟା କରିଦେ, ଟାଟା କରିଦେ। ହଁ। ଆଉଥରେ କରିଦେ ଟାଟା। ହଁ, ଯା, ବଇବୁ ଯା ନା। ହଁ, ମୁଇଁ ଯାଉଛେଁ ବସି କହ। ମୁଇଁ ଯାଉଛେଁ ବସି। A, B। A for, A for ପଢ଼। B କହିଦେ, B କହିଦେ। ହଁ, ଜାଣିଛି, ନୋଟ୍ ଆନମା। B ର, B। ଥରେ ମୁଡ୍ ଖରାପ ହେଇଗଲେ ମୁଡ୍ ଖରାପ ହେଇଯାଉଛେ। ପଢ଼ ଲୋ। A for apple ପଢ଼। A for apple. ଅଙ୍ଗୁର। କଦଳୀ। କଦଳୀ ବେଲେ ବାପା। କଦଳୀ। ଡାଳିମ୍ବ। ହଁ, ବାବା। ବାପା ଆଣିଦବ କଦଳୀ। ଡାଳିମ୍ବ। ଆମ୍ବ। ହଁ, ବାପା ଆଣିଦେବ। ବାପା ଆମ୍ବ ଆଣିଦବ। ହଁ, ଆଣିଦେବେ। ହଁ, ହେଲା, ହେଲା। ଆମ୍ବ। ହଁ, ହଁ। ମାୟା, INDC। ପଢ଼। ହଁ, ଆଣିଦେବେ। ମାୟା। ପିଜୁଳି। ପିଜୁଳି। ହଁ, ବୋଇଲେ ଅଙ୍ଗୁର ହେଲା, ଅଙ୍ଗୁର। ଚେରି। ହଁ, ଚେରି, ଚେରି। ଚେରି। ହଁ, ସବୁ ତୋର ବାପା ଆଣିଦେବା। ହଁ, ବାବା ଆଣିଦେବା। ହଁ, ଚେରି, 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 ଚେରି। ହଁ। କମ୍ବଳା। ସପୁରୀ, କଣ, ତରଭୁଜ। ଆରେ ମୁହେଁ ନାଇଁ ହେବା। ନଡ଼ିଆ। ହଁ, ବାପା କାମରୁ ଆଣିଦେବ ନଡ଼ିଆ, ହଁ। ହଁ। ଆମ୍ ବି ଆଣିଦେବା, ସବୁ ଆଣିଦେବା। ତୁଇ ପଢ଼ ପହଲା। ନଡ଼ିଆ କହ, ନଡ଼ିଆ। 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 ହାତ। ଜନି, ଜନି ପଢ଼ମା, ରହ। ଜନି, ଜନି। ବାପା। ଇଏ ତ ହଁ, ଇଏ କହୁଛି। ହଁ, ବାପା, ବାପାକୁ ଡାକ। ଏଟା ବାପା, ଏଟା ତୁ। ଏଟା ବାବୁ। ଜନି, ଜନି। Yes, ବାପା। କହ। Eating. ହଁ। Eating sugar. Open your mouth. Hockey. ଏଟା ହଉଛି ହକି। କ୍ରିକେଟ। ବାପା ଖେଳୁଛନ୍। ୱାନ୍ ଟୁ ପଢ଼, ୱାନ୍ ଟୁ ପଢ଼। One, two, three, four, five, six. ହଁ, ଖଣ୍ଡେ ନାଇଁ, ନୂଆଟା ଆନମା ରହ। ମୁଇଁ ଏଇଟା କାଣା ଅଛେ? ନେ ବଡ଼ ମା। ବାବୁ, ଇ ଭିତରୁ ପାରା କେନ୍ଟା? କାଉ କେନ୍ଟା? ଆଉ ହଂସ କେନ୍ଟା? କୁକୁଡ଼ା କେନ୍ଟା? ଥାଉ, ସେ ଦେଖାବା। ମୟୂର? ଶୁଆ? ଆଦି, ଦେଖ। ପାରା। କୋଇଲି। ବଣି। କାଉ। ସେ କହେବା। ହଁ, କହ। ଫୁଲ। ଥାଉ, ସେ କହେବା। ଚୁପ୍। ହଁ, କହ। ହଁ। ଗୋଲାପ। ଭଲି କହ। ସୂର୍ଯ୍ୟ ଫୁଲ। ମନ୍ଦାର। ସୂରଜ। ଆଉ ତମେ ନାଇଁ କଥା। ହଉ, ସେ କହ, ତୁଇ କହ। କଇଁ, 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 କଇଁ। ମତଲବ ହେଲେ କା? ହଁ, କହ। ଆଉଥରେ କହ ତ। ସକାଳୁ ଶୀଘ୍ର ଉଠିବା। ହଁ, ନାଇଁ। ସବୁଦିନ ଦାନ୍ତ ସଫା କର। କର, କହୁନୁ। ଓ। ସକାଳୁ ଚାଲି ଯିବାକୁ ଯାଅ, ଚାଲିବାକୁ ଯାଅ। ତ, ତୁ ଅଲଗା, ହଁ, କହ। ସବୁଦିନ ଭଲ ଭାବରେ ଗାଧାଅ। ତୁଇ କହ, ତୁଇ ତ କହବାର୍ ନାଇଁ, ଖାଲି ଦେଖୁଛୁ। ହଁ, ହଁ। ଏଇଟା ହଉଛି ଗୋଲାପ। କହ ବାବୁ, କହ, ପଢ଼, ପଢ଼। ଗଣେଶ। ଜୟ ଗଣେଶ, ଜୟ ଗଣେଶ। ହଁ। ହଁ। ମା, ବାପା। ତୁଇ ପଢ଼ ବେ ତୋରଟା। ଇଂଲିଶ ପଢ଼ୁଛୁ। ଗଣେଶ କହ। ମା ରେ ମା। ବାପା। ଦାଦା। କାକା। କାକି। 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 ଗାଁରେ। ଗାଁରେ ଅଛନ୍ତି। ତ କାକି ନା କି ନା କି ର? କି ନା ରେ? କାକି ନା କାଣା? କହିଦେ। କି ନା କାଣା? ନାଇଁ ଜାନି, କହିଦେ, ନାଇଁ। ପ୍ରିୟଙ୍କା କହ ତ। କହିଦେ, ପ୍ରିୟଙ୍କା। ବଙ୍କା। ପ୍ରିୟଙ୍କା। ଏବେ ସେ ଛୁଆ ଯାଉଛେ। କାଇଁ ଚାଲୁ? ଆବେ ବଢ଼ିଆ। ମା ବାହାରେ ବାଟୁଛନ୍। ଏଇଟା କାଇଁ ଯାଉଛେ କେ ଜାନେ? କାଁ ହେଲା? ବହି ଚଲବା ବଢ଼ିଆ। ନୂଆ ବହି କାଲି କିଣିବ। ଚଲବା, କିଛି ନି। ବହି ଏନେ ପଢ଼ବ? ହେଁ? ବାରିରେ ପଢ଼ବ? ହଁ, ପଢ଼ି ଦିଅ। ଛୁଆ ବାରିକେ ପଢ଼ି ଆଇଛେ। ହଉ, ତୁ ଜନା ପଡ଼ିଲା ତୋର ଆଜି ଏତ୍କି ପାଠ ବୋଧେ। ବହି ସବୁ ଚିରି ଦେଲ। କାଲି ନୂଆ ବହି କିଣିଦେମି ହେଲା, ଆଇଗନ। ବନ୍ଦ କର। ହେଁ? ଏଇ, ଇଦିଆ ତ, ମୁଡ଼େ କାଣା ବାନ୍ଧିଛୁ? ହେଁ? ହେଁ? କାଣା କାଟୁଥିଲା, ବାଜିଗଲା କେନ? ବାଲେଶ୍ୱରିଆ ଶାନ୍ତନୁ ହେଇଛି। କାଣା କରୁଛୁ, ଖାଉଛୁ? ହେଁ? କେନ ବାଜିଗଲା? କାଣା ଲଗେଇଛୁ ଆଖି? କଜଲ ଲଗେଇଛେ। କଳା, କଳା। କଜଲ ଲଗେଇଛୁ? କାଲା ଲଗେଇଛୁ? କାଲା ଲଗେଇଛୁ କିରେ? କାଣା ଖାଉଛୁ କହ? ଭାତ। ହେଁ? ଭାତ। ତୁମ୍। ଖାଇବୁ ଯା। ଖାଇଦେ, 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 ଖାଇଦେ। ଗାମଛା, ଗାମଛା। ଖାଇଦେ, ଖାଇଦେ। ଖାଇବେ, ହେତି ଖାଇବେ। ଖାଇଦେ, ଖାଇଦେ। ପଡ଼ି ଯିବୁ, ମୁଣ୍ଡ ଠାଇ ହେଇଯିବ। ଖା। ଆଖି ମୁଜିକି ଖାଇଦେ। କହିଦେ ଗାମଛା। ନା, ତତେ କିଛି କିଣିଦେବି ଯା, କାଲିକି ବ୍ୟାଗ୍ ତତେ ଆଣିଦେବି ହେଲା। ହଁ? ହଁ। ଖାଏ। ଖାଏ। ଖାଇବୁ କି ନା? କହ। ବାବୁ ଆଜି ଭାତ ନାଇଁ ଖାଏ, ନାଇଁ ଖାଏ, ନାଇଁ ଖାଏ। ହରଲିକ୍ସ ବନେଇଦେବି। ହଁ, ଧର। ନେ, ହଁ, ନେ। ନେ, ଇ ଦିଅ। ଖାଇଦେ, ଖାଇଦେ। ହଁ, ତୋରଟା ଖାଇଦେ। ସେ ଏବେ ଭାତ ଖାଇବ। ଦେଖା। ହେଇଟି ବାପ ଧନ, ଭଲ ଦଶା ଯଦି ମାଛ ଏଠି ଅଧେ ଦେଇକି ଯିବ। ଆଉ କଣ, ତମେ ଦି ଜଣ ଏକା ଚାରି ଯୁଗ। କାଁ କରୁଛୁ ବାବୁ? ଆମେ ଛଡ଼େଇବୁ। ହାଁ? ତମେ ବାପ ଝିଅ ଦି ଜଣ ଖାଇବ କଉ। ଥାଉ ଥାଉ ସୁଗୁଡ଼ା, ପାଟି ତୁଣ୍ଡ ବନ୍ଦ କର। ଯଦି ମାଛ ଖାଇବାର ଥିବ ଆମ ସହିତ ପାଟି। ଏ ବିରୋଧୀ ଦଳ ଜମା।